ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܓܘ ܡܬܐ ܕܐܪܙܢ ܝܘܚ. ܡܬܐ ܕܐܪܙܢ ܝܠܗ ܓܘ ܐܬܪܐ ܕܐܪܡܢܝܐ. ܐܝܬܠܢ ܚܕܐ ܬܦܩܬܐ ܥܡ ܚܕܐ ܡܝܩܪܬܐ ܡܘܚܒܬܐ ܕܒܢܝ̈ ܐܘܡܬܢ، ܒܫܡܐ ܕܡܝܩܪܬܐ ܣܬܠܐ. ܕܪܚ ܫܠܡܐ ܡܝܩܪܬܐ ܣܬܠܐ. ܐܢܐ ܒܥܝܢ ܕܪܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ. ܫܡܝ ܝܠܗ ܣܬܠܐ ܝܫܘܥܝܒܐ. ܐܢܐ ܒܚܝܐ ܝܘܢ ܓܘ ܕܐܗܐ ܡܬܐ ܕܐܪܙܢ. ܓܢܝ ܝܘܢ ܐܬܘܪܝܬܐ، ܐܘܡܬܢܝܬܐ. ܐܝܐ ܫܩܠܬܢ ܒܕܐܗܐ ܗܡܙܡܢ ܗܡܙܘܡܐ ܝܘܬ ܪܒܐ ܚܠܝܐ ܨܦܝܐ ܠܫܢܐ ܕܝܢ ܗܡܙܘܡܐ ܝܘܬ، ܐܬܘܪܝܬܐ ܝܘܬ ܒܕܡܐ، ܒܒܣܪܐ، ܒܗܘܢܐ، ܒܟܠܗ ܦܪܡܝܬܐ. ܡܝܩܪܬܐ ܣܬܠܐ، ܐܢܬ ܗܡܙܡ ܒܘܬ ܓܢܟ. ܐܝ ܣܬܠܐ، ܐܝܟܐ ܩܪܐ ܠܗ، ܐܝܟܐ ܓܘܪܘܣ ܠܗ، ܐܝܡܢ ܓܒܝܪܗ، ܚܪܬܐ ܗܡܙܡܚ ܒܘܬ ܫܘܠܢ̈ܐ ܕܥܒܕܐ ܝܘܬ. ܐܢܐ ܡܢ ܝܡܐ ܒܪܝܬܐ ܝܘܢ ܓܘ ܕܐܗܐ ܡܬܐ ܕܐܪܙܢ. ܒܒܝ ܘܝܡܝ ܐܒܗ̈ܬܝ ܐܬܘܪ̈ܝܐ ܝܢܐ. ܩܪܝܬܐ ܝܘܢ ܓܘ ܕܐܗܐ ܡܕܪܣܐ ܕܐܪܙܢ. ܘܒܣܒܒ ܬܢܝܢ ܩܕ ܐܢܐ ܡܩܪܘܝܐ ܝܘܢ ܠܫܢܐ ܐܬܘܪܝܐ ܓܘ ܡܕܪܣܐ ܕܐܪܙܢ. ܓܢܝ ܡܢ ܙܥܘܪܬܐ ܥܕܢܐ، ܡܢ 6 ܫܢ̈ܐ، ܒܙܡܪܐ ܝܘܢ. ܗܡܫܐ ܡܘܗܒܬܐ ܒܙܡܪܐ. ܘܪܒܐ ܒܚܕܝܐ ܝܘܢ ܩܕ ܡܨܢ ܐܢܐ ܗܡܫܐ ܟܠ ܥܕܢܬܐ ܙܡܪܢ ܩܐ ܟܠ ܒܢܝ̈ ܐܘܡܬܝ ܩܕ ܫܡܥܝ ܠܗ. ܡܨܢ ܓܘ ܙܡܪ̈ܝܬܝ، ܓܘ ܫܥܪܝ، ܡܩܪܝܢ ܟܠ ܚܒܪ̈ܢܐ ܩܐ ܒܢܝ̈ ܐܘܡܬܝ. ܡܝܩܪܬܐ ܣܬܠܐ، ܐܢܐ ܠܐ ܝܘܢ ܒܝܕܥܝܐ ܐܢܬ ܙܡܪܬܐ ܝܘܬ، ܐܢܬ ܪܒܝ ܝܘܬ، ܪܒܝ ܕܠܫܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܚ ܒܕܐܗܐ ܐܘܡܢܘܬܐ ܕܐܚܬܘܢ ܐܝܬܠܘܟܘܢ. ܐܡܝܪܟ 6 ܫܢ̈ܐ ܝܘܬ ܒܙܡܪܐ ܝܘܬ. ܡܢ 6 ܕܐܟܝ ܗܘܐ ܠܗ ܡܢ 6 ܫܢ̈ܐ ܫܘܪܐ ܠܟܝ ܙܡܪܐ؟ ܕܐܟܝ ܗܘܐ ܠܗ؟ ܡܢ ܥܕܢܐ ܕܐܬܝܬܝ ܠܡܕܪܣܐ، ܐܝܬ ܗܘܐ ܠܝ ܗܕܟܐ ܩܐ ܚܘܒܐ ܙܡܪܐ، ܟܐ ܙܡܪܚ ܗܘܐ ܐܚܢܢ، ܐܝܬ ܗܘܐ ܠܢ ܡܠܦܢܬܐ ܕܙܡܪܐ. ܐܝ ܗܡܫܐ ܫܪܘܟܝ ܝܗܘܐ ܓܘ ܓܘܕܐ ܕܙܡܪܐ. ܘܗܕܟܐ ܫܘܪܐ ܠܝ ܐܢܐ ܒܙܡܪܐ، ܐܢܝ ܟܡܐ ܫܢ̈ܐ ܩܡ ܗܕܝ ܒܙܡܪܐ. ܓܗܐ ܩܕܡܝܬܐ ܡܘ ܙܡܪܬ؟ ܓܗܐ ܩܕܡܝܬܐ ܐܢܐ ܙܡܝܪܝ ܚܕܐ ܙܡܪܬܐ، ܫܡܐ ܕܙܡܪܬܐ ܝܗܘܐ ܐܬܘܪ ܝܡܐ. ܐܝ ܩܘܪܒܐ ܕܐܢܝ 10 ܫܢ̈ܐ ܚܒܪ̈ܢܐ ܕܙܡܪܬܐ ܐܬܘܪܝܐ ܝܠܗ ܩܕ ܟܬܝܒܐ ܝܠܗ. ܡܢܝ؟ ܐܬܘܪܝܐ ܝܠܗ، ܓܢܗ ܐܕܝܐ ܒܚܝܐ ܝܠܗ ܓܘ ܪܘܣܝܐ، ܫܡܗ؟ ܢܝܩܘܕܝܡ ܐܠܟܣܢܕܪܘܝܟ ܝܠܗ. ܓܢܗ ܝܗܘܐ ܡܠܦܢܐ، ܟܣܠܢ ܦܘܠܚܢܐ ܝܗܘܐ ܓܘ ܡܕܪܣܐ، ܩܬܢ ܡܩܪܘܝܐ ܝܗܘܐ ܬܫܥܝܬܐ ܕܐܬܘܪ̈ܝܐ. ܐܝܡܢ music ܟܬܒܢܬܐ ܝܠܗ ܐܪܡܢܝܬܐ، ܡܠܦܢܬܐ ܕܝܝ ܐܝܬܠܗ، ܦܘܠܚܢܐ ܗܘܐ ܓܘ ܡܕܪܣܐ، ܩܬܢ ܡܩܪܘܝܐ ܝܗܘܐ ܙܡܪܐ. ܐܝܐ ܙܡܪܬܐ ܐܢܝ 10 ܫܢ̈ܐ ܕܘܙ ܐܢܐ ܒܙܡܪܐ ܝܘܢ. ܗܡܫܐ ܟܠ ܥܕܢܬܐ ܩܬܝ ܚܕ ܚܘܒܐ، ܚܕ ܚܝܠܐ ܝܗܒܠܗ ܩܕ ܗܝܒܝ ܐܝܬܠܝ ܐܬܪܐ ܕܝܢ ܐܚܢܢ ܓܡܥܚ. ܡܢ ܩܕܡ ܕܐܙܠܚ ܠܩܕܡܐ ܒܗܡܙܡܬܐ. ܐܙܠܚ. ܐܬܝܬܐ ܕܚܘܒܐ ܕܐܠܗܐ ܗܡܝ. ܓܡܥܚ ܠܐܬܪܐ ܕܝܢ. ܟܘ ܐܝ ܙܡܪܬܐ؟ ܒܠܟܐ. ܫܡܥܚ. ܒܚܝܠܐ ܕܐܠܗܐ. ܐܕܝܐ ܒܬ ܫܡܥܚ. ܫܡܥܚ ܠܗ. ܘܐܢܐ ܗܐ ܙܡܪܬܐ ܚܠܛ ܠܢ ܩܐ ܟܠ ܒܢܝ̈ ܐܘܡܬܝ. ܫܡܐ ܕܐܗܐ ܙܡܪܬܐ ܝܠܗ ܐܬܘܪ ܝܡܐ. ܐܬܘܪ ܝܡܐ ܥܒܝܕܬܐ، ܐܝܟܐ ܝܠܗ ܐܕܝܐ؟ ܐܬܘܪ ܝܡܐ ܥܒܝܕܬܐ، ܐܝܟܐ ܝܠܗ ܐܕܝܐ؟ ܡܪܡ ܪܫܟ ܬܘܚܝܢܬܐ، ܚܙܝ ܡܘ ܗܘܐ ܠܗ ܒܪܫܟ، ܝܡܐ. ܚܝܬ ܩܐ ܕܐܗܐ ܩܠܐ ܒܣܝܡܐ، ܩܐ ܕܐܗܐ، ܚܝܬ ܩܐ ܕܐܗܐ ܩܠܐ ܒܣܝܡܐ، ܩܐ ܕܐܗܐ ܩܠܐ ܡܗܢܝܢܐ ܘܪܡܐ. ܕܡܓܕ ܚܝܬ. ܐܢܬ ܚܩܝ ܐܝܬܠܟܝ CD، ܙܡܝܪܬܐ ܝܘܬ، ܡܘ ܥܒܕܐ ܝܘܬ ܒܕܐܗܐ ܩܠܐ ܫܦܝܪܐ ܕܐܝܬܠܟܝ؟ ܐܢܐ ܐܝܬܠܝ ܚܕ ܓܘܪܐ ܢܝܫܐ. ܐܗܐ ܩܠܝ ܠܐ ܝܘܢ ܒܥܝܐ ܕܗܠܩܢܝ، ܒܥܝܢ ܚܕ ܗܝܪܢܐ ܗܘܢܝ، ܩܕ ܩܬܝ ܗܝܪܢܝ ܡܨܢ ܐܢܐ CD ܦܠܛܢ. ܒܚܝܠܐ ܕܐܠܗܐ. ܐܝܬܠܟܝ ܙܡܪ̈ܝܬܐ؟ ܐܝܬܠܝ ܙܡܪ̈ܝܬܐ ܥܬܝܩ̈ܐ ܩܕ ܐܢܐ ܒܙܡܪܐ ܝܘܢ، ܟܬܪ ܕܐܢܝ ܙܡܪ̈ܝܬܐ ܝܠܗ ܚܕ ܝܢܐ ܕܠܐܟܐ ܗܘܐ ܠܗ، ܠܝܢܝܕ ܝܕܝܓܪܘܦ، ܐܘܦ ܐܕܝ ܡܘܢܝܚܐ ܝܠܗ. ܐܢܝ ܙܡܪ̈ܝܬܐ ܐܢܐ ܒܥܝܢ ܙܡܪܢ. ܐܢܐ ܪܒܐ ܡܢ ܙܡܪ̈ܐ ܓܘ ܪܘܣܝܐ ܐܢܝ ܒܙܡܪܐ ܝܢܐ، ܒܘܫ ܙܘܕܐ ܓܘ ܐܪܡܝܢܝܐ. ܒܘܬ ܗܕܐ ܡܚܐ ܚܝܫܢ ܐܢܝ، ܚܕ ܝܢܐ ܒܢܝ̈ ܕܠܐܟܐ، ܒܢܝ̈ ܐܘܡܬܐ ܕܝܢ، ܐܢܝ ܠܘܒܠܐ ܝܢܐ ܘܒܙܡܪܐ ܝܢܐ. ܡܢ ܟܡܐ ܥܕܢܐ، ܡܢ ܫܢܬܐ ܕ1826 ܩܕ ܐܬܘܪ̈ܝܐ ܐܬܝܐ ܝܢܐ ܒܢܝ̈ ܠܐܟܐ ܒܚܝܐ ܝܢܐ ܒܚܝܐ. ܡܢ ܒܬܪ ܕܐܗܐ، ܐܘܦ ܬܓܒܪܢܐ ܕܪܩܕܐ ܝܗܘܐ، ܡܠܘܦܐ ܗܘܐ، ܟܠܦܬܗ ܡܠܘܦܐ ܗܘܐ ܪܩܕܐ، ܐܘ ܓܘܪܐ ܕܓܘܕܐ ܕܪܩܕܐ ܘܙܡܪܐ ܗܘܐ. ܣܒܒ ܠܐ ܝܘܢ ܒܥܝܐ ܩܕ ܐܢܝ ܙܡܪ̈ܝܬܐ ܬܠܩܝܢܝ. ܗܡܘܢܐ ܝܘܢ ܪܒܐ ܫܦܝܪ ܙܡܪ̈ܝܬܐ. ܗܪ ܗܕܟܐ ܝܠܗ، ܗܡܘܢܐ ܝܘܢ ܒܢܝ̈ ܐܘܡܬܢ ܩܕ ܩܠܟܝ ܒܫܡܥܐ ܝܢܐ، ܐܢ ܐܝܬܠܗܘܢ ܡܨܝܬܐ ܘܡܨܥܝܘܬܐ، ܗܝܪܝ ܩܬܟܝ، ܟܬܒܝ ܓܘ ܕܐܗܐ website ܗܓܝܢܐ ܐܬܘܪܝܐ. ܐܝܬܠܗܘܢ ܚܘܒܐ ܩܐ ܠܫܢܐ، ܩܐ ܙܡܪ̈ܝܬܐ. ܡܚܒܪܝ ܠܢ، ܐܚܢܢ ܡܚܒܪܚ ܩܬܟܝ، ܣܢܕܝ ܠܟܝ، ܗܝܪܝ ܠܟܝ، ܐܗܐ CD ܒܕܐܗܐ ܩܠܐ ܒܣܝܡܐ، ܒܕܐܢܝ ܙܡܪ̈ܝܬܐ ܕܩܕ ܟܬܝܒܐ ܝܢܐ ܠܐܟܐ، ܗܘܙ ܡܘܠܚܡܐ ܝܢܐ، ܙܡܪܝܬܘܢ ܠܗܘܢ، ܦܝܫܝ ܩܐ ܫܢ̈ܐ ܕܫܢ̈ܐ، ܝܠ̈ܐ ܕܝܘܟܘܢ، ܝܠ̈ܐ ܕܝܢ، ܢܘܓ̈ܐ ܕܝܢ، ܡܢܕܪܫ ܙܡܪ̈ܝܬܐ ܫܡܥܝ ܠܗܘܢ. ܡܝܩܪܬܐ ܣܬܝܠܐ، ܐܚܬܘܢ ܐܡܝܪܘܟܘܢ ܩܕ ܟܐ ܡܩܪܝܢ ܠܫܢܐ ܐܬܘܪܝܐ. ܐܝܟܐ ܩܪܝ ܠܟܝ ܩܕ ܡܩܪܘܝܐ ܝܘܬ ܠܫܢܐ؟ ܐܚܢܢ ܠܐܟܐ ܓܘ ܐܬܪܐ ܕܐܪܡܝܢܝܐ، ܐܚܢܢ ܒܝܬ ܨܘܒܐ ܠܝܬܠܢ ܩܐ ܩܪܝܬܐ ܕܠܫܢܐ، ܐܝܬܠܢ ܡܠܦܢ̈ܐ ܩܕ ܩܬܢ ܗܘܝܪ ܠܗܘܢ ܡܠܦܢ̈ܐ. ܐܚܢܢ ܡܢ ܟܡܐ ܫܢ̈ܐ ܩܡ ܗܕܐ، ܫܢܬܐ ܩܐ ܫܢܬܐ، ܟܣܠܗ ܒܝܠܦܚ ܗܘܐ ܠܫܢܐ. ܚܪܬܐ ܗܘܟܡܐ ܕܝܢ ܩܬܢ ܝܗܒܠܗ ܚܕ ܦܨܨܐ ܩܕ ܐܚܢܢ ܐܝܬܠܢ اختيار، ܒܥܝܚ ܡܩܪܒܚ ܓܘ ܡܕܪܣܐ، ܐܝܡܢ ܘܪܩܐ ܠܝܬܠܢ ܩܐ ܡܩܪܝܬܐ. ܐܢܝ ܩܬܢ ܕܘܟܬܐ ܝܗܒܠܗܘܢ، ܗܘܝܪܗܘܢ ܡܢ ܡܠܟܘܬܐ، ܗܝܪܬܐ ܗܘܝܠܗ، ܘܐܚܢܢ ܚܫܠܢ ܠܫܢܐ ܟܠ ܫܢܬܐ ܩܐ ܫܢܬܐ ܩܕ ܠܝܦܠܢ ܘܪܩܐ ܝܗܒܚ ܠܗܘܢ، ܐܚܢܢ ܗܘܝܠܢ ܡܩܪܘܝܐ. ܣܒܒ ܫܒܘܩ ܡܢ ܕܐܝܢ ܕܐ ܒܝܬ ܨܘܒܐ ܐܚܢܢ ܦܘܪܩܐ ܠܢ، ܒܘܬ ܨܘܒܐ ܕܬܫܥܝܬܐ ܐܢܐ ܩܪܝܬܐ ܝܘܢ، ܦܘܪܩܬܐ ܝܘܢ، ܬܫܥܝܬܐ ܕܪܘܣܢܝܐ. ܬܫܥܝܬܐ ܕܪܘܣܢܝܐ. ܐܝܡܢ ܓܪܓ ܩܕܡܝܐ ܝܠܗ ܠܫܢܐ ܕܝܢ ܩܕܡܝܐ ܩܬܝ. ܗܝ ܪܒܐ ܨܦܝܝ. ܐܢܐ ܠܐ ܒܥܝܢ ܬܠܩܢܝ. ܚܝܠܐ ܕܐܠܗܐ ܠܐ ܬܠܩ. ܐܚܬܘܢ ܐܡܝܪܘܟܘܢ ܓܘ ܒܝܬ ܨܘܒܐ ܩܪܝܬܐ ܝܘܢ، ܪܒܝܢ ܡܠܘܦܐ ܝܗܘܐ ܠܫܢܐ. ܪܒܝ ܕܝܘܟܘܢ، ܡܠܦܢܐ ܕܝܘܟܘܢ، ܐܬܘܪܝܐ ܝܗܘܐ ܡܠܘܦܐ ܗܘܐ ܠܫܢܐ ܝܢ؟ ܐܬܘܪܝܐ. ܪܒܝ ܕܝܢ ܡܠܦܢܐ ܕܝܢ ܐܬܘܪܝܐ. ܡܢܝ ܝܗܘܐ؟ ܛܝܣܐ ܐܪܣܢܬܝܒܢܐ، ܣܘܢܝܐ ܠܐܘܢܝܕܘܒܢܐ، ܡܠܦܢ̈ܐ ܕܝܢ. ܫܒܘܩ ܡܢ ܕܐܢܝ ܫܢܬܐ ܕܥܒܪܐ ܪܒܝ ܡܝܟܐܝܠ ܡܡܘܬܝ ܝܗܘܐ، ܩܬܢ ܪܒܐ ܗܘܝܪܢܐ ܗܘܐ. ܐܫܬܐ ܝܘܡܢ̈ܐ ܐܚܢܢ ܕܒܝܩ ܠܢ ܡܢܗ، ܩܕ ܩܬܢ ܐܚܪܢܐ ܒܘܬ ܠܫܢܐ ܡܩܪܝܬܐ، ܨܚܨܝܬܐ ܗܘܐ ܠܗ، ܚܕ ܦܘܠܚܢܐ ܓܘܪܐ ܓܘܪܐ ܥܒܝܕܐ ܗܘܐ ܐܚܢܢ. ܫܢ̈ܐ ܩܕܡ ܗܕܐ ܡܝܟܐܝܠ ܣܕܘ ܗܘܐ، ܐܚܢܢ ܩܬܗ ܪܒܐ ܐܝܩܪܐ ܓܘܪܐ ܐܝܬܠܢ، ܗܘ ܩܬܢ ܪܒܐ ܗܝܪܬܐ ܗܘܝܬ ܠܗ ܒܘܬ ܠܫܢܐ ܡܩܪܝܬܐ. ܘܫܘܚܠܦܐ ܗܘܐ ܠܗ ܫܢܬܐ ܩܐ ܫܢܬܐ ܒܘܫ ܪܒܐ. ܐܚܢܢ ܥܠ ܓܢܢ ܪܒܐ ܟܐ ܦܠܚ ܠܢ. ܐܠܐ ܐܢܫ̈ܐ ܓܢܘܟܘܢ ܦܠܝܚܐ. ܐܢܫܐ ܥܠ ܓܢܗ ܠܐ ܦܠܚ، ܐܢܫܐ ܠܐ ܡܨܐ ܠܫܢܐ ܡܠܦ ܠܗ. ܓܪܓ ܥܠ ܓܢܗ ܪܒܐ ܦܠܚ. ܐܕܝܐ ܡܢ ܩܕܡ ܕܒܩܪܢ ܡܢܘܟܘܢ ܟܡܐ ܣܟܘܠܝܐ ܐܝܬܠܘܟܘܢ، ܐܝܟܐ ܡܩܪܘܝܐ ܝܬܘܢ، ܐܢ ܝܘܡܢ̈ܐ ܡܩܪܘܝܐ ܝܬܘܢ، ܟܐ ܗܘܝܐ ܚܕ ܬܪܝ ܐܘܢܝܬ̈ܐ ܡܢ ܚܕܐ ܙܡܪܬܐ ܐܚܪܬܐ ܩܕ ܐܝܬܠܟܝ ܙܡܪܬ. ܐܢܐ ܒܚܫܒܢ ܟܠ ܐܢܝ ܐܬܘܪ̈ܝܐ ܡܘܚܒ̈ܐ، ܒܢܝ̈ ܐܘܡܬܢ ܩܕ ܒܚܙܝܐ ܝܢܐ ܩܬܟܝ، ܩܠܟܝ ܕܗܘܐ ܡܘܚܒܐ، ܘܐܕܝܐ ܒܣܦܪܐ ܝܢܐ ܐܢܐ ܡܢܟܝ ܒܩܪܢ ܚܕܐ ܙܡܪܬܐ ܐܚܪܬܐ ܙܡܪܬ. ܠܓܪ ܛܥܢܝ. ܐܠܗܐ ܐܚܢܢ ܒܬܪ ܛܥܢܚ. ܒܥܝܢ ܡܩܪܒܢ ܠܘܟܘܢ ܚܕܐ ܙܡܪܬܐ ܝܠܗ ܬܘܩܐ، ܫܡܐ ܕܙܡܪܬܐ ܝܠܗ ܬܘܩܐ. ܚܒܪܢܗ ܟܬܝܒܐ ܝܠܗ ܥܒܕܠܐ، ܚܝܢܐ ܕܒܢܝ̈ ܕܘܓܘܢܕܐ، ܐܬܘܪܝܐ ܝܠܗ، ܒܚܫܒܢ ܐܕܝܐ ܡܘܢܝܚܐ ܝܠܗ ܐܢܫܐ. ܐܝ، ܟܐ ܛܥܢܢ ܫܡܝܥܐ ܡܘܕܝ ܡܘܢܝܚܐ. ܪܒܐ ܡܪܫܡܐ ܐܢܫܐ. ܡܘܙܝܩܐ ܐܚܪܢܐ ܡܠܚܡܐ ܠܗ ܠܐܘܢܝܕ ܕܝܓܪܘܦ. ܬܘܩܐ ܓܘܪܬܐ ܐܝܬܠܝ ܐܢܐ، ܩܐ ܒܘܬ ܡܚܒܬܐ ܕܚܕ ܠܫܢܐ، ܬܚܡܢܬܐ ܕܝܢ ܝܠܗ ܐܗܐ، ܓܘ ܟܠ ܚܕܐ ܐܘܡܬܐ ܐܬܐ ܠܗ ܒܪܝܐ، ܓܘ ܟܠ ܚܕܐ ܐܘܡܬܐ ܐܬܐ ܠܗ ܒܪܝܐ، ܘܦܐܘܢ ܗܝܟ ܠܐ ܝܠܗ ܒܛܥܝܐ. ܓܘ ܟܠ ܚܕܐ ܐܘܡܬܐ ܐܬܐ ܠܗ ܒܪܝܐ، ܘܦܐܘܢ ܗܝܟ ܠܐ ܝܠܗ ܒܛܥܝܐ. ܐܚܬܘܢ ܫܡܥܡܘܢ ܟܐ ܪܒܘܕܘܢ، ܘܒܟܠܘܟܘܢ ܦܪܡܝܡܘܢ. ܐܚܬܘܢ ܫܡܥܡܘܢ ܟܐ ܪܒܘܕܘܢ، ܘܒܟܠܘܟܘܢ ܦܪܡܝܡܘܢ. ܡܢ ܒܪܝܬܐ ܕܢܝܢܘܐ ܣܪܕܢܐ ܦܢܝܐ، ܦܝܫܚ ܐܚܢܢ ܗܠ ܕܐܢܝ ܕܢܘܝ، ܦܝܫܬܐ ܝܠܗ ܗܕܟܐ ܐܚܒܪ ܣܘܪܝ، ܐܝܢܐ ܐܚܢܢ ܬܐܙܚ ܠܩܕܡܝ. ܬܪܘܝ ܢܗܪ̈ܘܬܐ ܬܝܓܪ ܝܦܪܬ، ܒܪܒܘܙ ܘܡܝ̈ܐ ܥܠ ܓܡܗܐ، ܡܚܟܢ ܫܡܝܪܐ ܦܢܘܪܐ ܝܗܘܐ، ܩܐ ܒܪܢܫܘܬܐ ܡܚܕܘܝܐ ܝܗܘܐ، ܐܚܒܪ ܕܝܢ ܗܕܟܐ ܝܠܗ، ܘܦܘܡܬܐ ܕܝܢ ܒܘܪܒܣܬܐ ܝܠܗ. ܐܚܒܪ ܕܝܢ ܗܕܟܐ ܝܠܗ، ܘܦܘܡܬܐ ܕܝܢ ܒܘܪܒܣܬܐ ܝܠܗ. ܐܘ ܝܘܠܦܢܐ ܕܐܫܘܪܝܐ، ܬܢܘܝܐ ܝܗܘܐ ܩܐ ܐܬܘܪܝܐ. ܐܘ ܝܘܠܦܢܐ ܕܐܫܘܪܝܐ، ܬܢܘܝܐ ܝܗܘܐ ܩܐ ܐܬܘܪܝܐ. ܐܝܢܐ ܐܚܢܢ ܒܚܕ ܢܝܬ ܒܬ ܗܘܚ، ܩܐ ܒܪܢܫܘܬܐ ܒܬ ܡܚܒܚ. ܐܝܢܐ ܐܢܬ ܒܬ ܗܘܚ ܐܚܢܢ ܗܘܝܪ̈ܐ، ܩܐ ܟܠ ܘܬܐ ܣܘܪܐ ܓܘܪܐ. ܦܝܫܬܐ ܝܠܗ ܗܕܟܐ ܐܚܒܪ ܣܘܪܝ، ܐܝܢܐ ܐܚܢܢ ܬܐܙܚ ܠܩܕܡܝ. ܦܝܫܬܐ ܝܠܗ ܗܕܟܐ ܐܚܒܪ ܒܬ ܐܙܠܚ ܠܩܕܡܐ. ܡܝܩܪܬܐ ܣܬܝܠܐ، ܐܚܬܘܢ ܓܘ ܐܪܚܘܝܬ̈ܐ، ܢܫܬܘܝܬ̈ܐ، ܝܘܡܢ̈ܐ ܕܥܐܕܐ ܩܕ ܐܝܬܠܢ، ܟܐ ܙܡܪܝܬܘܢ ܝܢ ܠܐ؟ ܕܐܟܝ ܠܐ. ܐܢܐ ܝܘܡܢ̈ܐ ܟܐ ܢܛܪܢ ܓܘ ܩܬܝ ܟܐ ܥܕܝܢܝ ܩܐ ܙܡܪܐ. ܗܡܫܐ ܟܐ ܣܒܪܢ ܓܘ ܥܕܢܐ. ܐܕܝܐ ܡܢܕܪܫ ܕܥܪܚ ܠܠܫܢܐ، ܙܡܪܬܐ ܙܡܝܪܐ ܠܟܝ ܒܘܬ ܠܫܢܐ، ܗܡܙܘܡܐ ܝܘܚ ܒܘܬ ܠܫܢܐ. ܐܚܬܘܢ ܟܡܐ ܝܠ̈ܐ ܒܢܬ̈ܐ ܐܝܬܠܘܟܘܢ ܡܩܪܘܝܐ ܝܬܘܢ ܠܫܢܐ ܘܐܝܟܐ ܡܩܪܘܝܐ ܝܬܘܢ؟ ܓܘ ܡܕܪܣܐ ܕܝܢ ܐܚܢܢ ܐܝܬܠܢ 350 ܐܣܩܘܠܝ̈ܐ. ܐܝܡܢ ܡܕܪܣܐ ܕܝܢ ܦܘܠܝܛܐ ܝܠܗ ܠܬܪܝ ܓܘܕܢ̈ܐ، ܓܘܕܐ ܕܪܘܣܢܝܐ ܘܐܪܡܢܝܐ. ܓܘ ܓܘܕܐ ܕܪܘܣܢܝܐ ܐܚܢܢ، ܐܢܐ ܡܩܪܘܝܐ ܝܘܢ ܠܫܢܐ ܐܬܘܪܝܐ، ܓܘ ܫܬܐ 3 ܣܥܬ̈ܐ. ܐܝܡܢ ܓܘܕܐ ܕܐܪܡܢܝܐ، ܠܫܢܐ ܠܐ ܝܘܢ ܡܩܪܘܒܐ. ܐܣܩܘܠܝ̈ܐ ܕܐܬܘܪ̈ܝܐ ܪܒܐ ܚܕܝܐ. ܣܒܒ ܐܝܬܠܢ ܗܕܟܐ class ܩܕ ܝܢܐ ܬܪܝ class ܡܘܕܠܐ ܒܬܝܡܐ، ܡܘܕܠܐ. ܐܪܒܥܐ ܚܡܫܐ ܡܘܕܠܐ ܒܬܝܡܐ. ܪܒܐ ܚܕܝܐ ܝܢܐ ܐܣܩܘܠܝ̈ܐ. ܐܝܡܢ ܟܠܗ ܡܘܕܠܐ ܚܕ 100 ܐܬܘܪ̈ܝܐ ܝܠ̈ܐ ܙܥܘܪ̈ܐ ܒܕܪܝ ܝܢܐ. ܩܕ ܐܚܬܘܢ ܡܠܘܦܐ ܝܬܘܢ ܠܫܢܐ؟ ܐܢܐ ܩܕ ܡܠܘܦܐ ܝܘܢ ܠܫܢܐ. ܐܢܐ ܠܐ ܝܢܐ ܒܨܘܪ̈ܐ. ܠܐ ܝܢܐ ܒܨܘܪ̈ܐ. ܠܐ، ܪܒܐ ܝܢܐ. ܐܕܝܐ ܚܫܒܢܚ ܠܗܘܢ، ܡܕܒܩܚ ܠܗܘܢ ܡܢ ܐܬܪ̈ܘܬܐ ܐܚܪ̈ܢܐ. ܡܢ ܐܡܪܝܟܐ، ܐܘܣܬܪܠܝܐ، ممكن ܚܕܟܡܐ ܕܘܟܢ̈ܐ ܓܘ ܐܘܣܬܪܠܝܐ ܒܘܫ ܦܪܝܐ ܝܢܐ، ܐܢܝ ܡܕܪܣܐ ܕܓܢܝܗܝ ܝܢܐ، ܡܕܪܫܬܐ ܕܓܢܝܗܝ ܝܢܐ، ܐܝܢܐ ܓܘ ܚܕ ܡܬܐ. ܓܘ ܚܕ ܡܬܐ. 100 ܝܠ̈ܐ ܒܢܬ̈ܐ ܐܚܬܘܢ ܡܩܪܘܝܐ ܝܬܘܢ ܐܗܐ. ܐܗܐ ܚܕ ܡܢܕܝ ܡܚܕܝܢܬܐ ܝܠܗ. ܗܝ، ܥܓܒܘܬܐ. ܗܝ، ܚܕ ܡܢܕܝ ܕܡܦܫܡܢܬܐ ܝܠܗ ܩܕ ܫܢܬܐ ܩܐ ܫܢܬܐ ܒܨܪܐ ܝܢܐ. ܐܚܪܢܐ. ܣܒܒ ܡܢ ܚܝܘܬܐ ܓܝܒܐ ܦܠܛܐ ܝܢܐ ܠܐ ܪܘܣܝܬ، ܠܐ ܝܘܪܘܦ، ܠܐ ܪܘܣܝܬ. ܐܝܢܐ ܣܗܡܐ ܙܘܕܐ ܕܝܠ̈ܐ ܒܢܬ̈ܐ ܚܕ ܐܢܐ ܬܦܩ ܠܝ ܒܝܗܝ، ܗܡܙܘܡܐ ܝܘܚ ܡܢܗ، ܟܠܗ ܠܫܢܐ ܒܝܕܥܝܐ ܝܢܐ. ܗܝ، ܐܢܫ̈ܐ ܓܘܪ̈ܐ ܗܡܙܘܡܐ ܝܢܐ ܡܐܟ ܕܐܚܢܢ ܗܡܙܘܡܐ ܝܘܚ، ܝܠ̈ܐ ܙܥܘܪ̈ܐ ܙܐ ܡܢ ܒܒܐ ܝܡܐ ܗܡܙܘܡܐ ܝܢܐ، ܒܝܠܦܐ ܝܢܐ. ܐܟܐ ܐܝܩܪܐ ܝܠܗ، ܫܘܗܪܐ ܝܠܗ ܩܬܢ ܘܩܬܘܟܘܢ ܩܕ ܒܫܢ̈ܐ ܓܘ ܕܐܢܝ ܐܬܪ̈ܘܬܐ ܩܕ ܪܒܝ ܠܐ ܝܢܐ ܗܘܝܐ ܡܩܪܝ ܩܬܘܟܘܢ، ܐܝܢܐ ܠܫܢܐ ܗܕܟܐ ܚܘܡܝܘܬܘܢ، ܝܠܝܦܘܬܘܢ، ܐܗܐ ܗܡܙܡܢ ܟܠ ܓܗܐ ܐܢܐ ܗܡܙܘܡܐ ܝܘܢ ܐܢܐ ܕܐܢܝ ܠܐ ܣܩܕ ܠܘܟ ܡܢ ܕܐܢܝ ܗܡܙܡܢ̈ܐ. ܐܚܢܢ ܚܕ ܕܫܢܐ ܠܝܬܢ ܝܗܒܚ ܩܬܘܟܘܢ. ܘܕܫܢܐ ܩܕ ܒܕ ܝܗܒܚ ܠܬܢܚ ܟܐ ܒܠܘܟܘܢ، ܠܐ ܡܪܝ ܐܝܕܘܟܘܢ، ܠܐ ܡܪܝ ܦܘܡܘܟܘܢ، ܠܐ ܡܪܝ ܗܘܢܘܟܘܢ، ܗܡܫܐ ܗܘܢܘܟܘܢ ܗܘܐ ܒܪܫܘܟܘܢ، ܐܢܝ ܝܠ̈ܐ ܒܢܬ̈ܐ ܡܠܦܝܬܘܢ ܠܗ. ܕܡܓܕ ܟܐ ܒܘ ܩܬܘܟܘܢ، ܕܡܓܕ ܠܐ ܡܪܝ ܐܝܕܘܟܘܢ، ܓܘ ܚܕ ܡܬܐ، ܓܘ ܚܕ ܕܘܟܬܐ، ܐܚܬܘܢ ܚܕ ܝܠ̈ܐ ܒܢܬ̈ܐ ܓܡܘܥܐ ܝܬܘܢ، ܒܒܐ ܝܡܐ ܙܐ ܗܘܝܐ ܝܢܐ ܪܙܝ، ܩܒܘܠ ܝܢܐ ܡܢܕܝ، ܝܠ̈ܐ ܫܕܘܪܐ ܝܢܐ، ܐܝܬ ܠܗܘܢ ܚܘܒܐ ܕܠܫܢܐ، ܚܘܒܐ ܕܐܘܡܬܢܝܘܬܐ، ܩܕ ܐܗܐ ܫܘܠܐ ܥܒܕܘ ܝܢܐ. ܕܡܓܕ ܒܣܡܐ ܓܢܘܟܘܢ. ܡܢܕܝ ܕܬܢܝܢ، ܐܝܬܢ ܝܠ̈ܐ ܙܥܘܪ̈ܐ ܐܬܘܪ̈ܝܐ ܝܢܐ، ܐܝܡܢ ܐܝܬܢ ܩܕ ܝܢܐ ܐܪܡܢܝܐ ܕܐ، ܟܐ ܒܝܠܦܐ ܝܢܐ ܓܘ ܓܘܕܐ ܕܪܘܣܢܝܐ، ܐܢܝ ܕܐ ܟܐ ܝܠܦܝ ܠܫܢܐ ܕܝܢ ܐܬܘܪܝܐ. ܘܪܒܐ ܒܐܝܩܪܐ ܓܘܪܐ. ܩܒܘܠܐ ܠܫܢܐ، ܠܫܢܐ ܒܚܝܐ ܝܢܐ ܡܢܢ، ܐܢܝ ܕܐ ܪܒܐ ܒܢܛܪܐ ܝܢܐ ܝܠܦܝ ܠܫܢܐ. ܡܝܩܪܬܐ ܣܬܝܠܐ، ܐܢܐ ܒܫܘܪܝܐ ܒܚܫܒܐ ܝܘܢ ܒܘܩܪܝ ܐܚܬܘܢ ܓܒܝܪܐ ܝܬܘܢ ܝܢ ܠܐ ܝܬܘܢ ܓܒܝܪܐ. ܐܗܐ ܒܘܩܪܐ ܕܝ ܚܙܝܢ̈ܐ ܒܬ ܒܩܪܝ ܠܗ. ܡܝܩܪܬܐ ܣܬܝܠܐ، ܒܕܐܗܐ ܩܠܐ ܫܦܝܪܐ ܕܐܝܬܠܗ، ܓܒܝܪܬܐ ܝܠܗ ܝܢ ܠܐ؟ ܡܦܫܡܢܬܐ ܝܠܗ ܝܢ ܠܐ. ܠܐ ܝܘܬ ܓܒܝܪܬܐ؟ ܠܐ. ܟܘ ܝܐ ܥܠܬܐ ܕܠܐ ܓܒܝܪܬܐ؟ ܝܕܥܚ ܠܗ ܗܘܝܬܐ ܝܘܬ ܒܠܝܓܬܐ ܓܘ ܒܝܬ ܨܘܒܐ، ܒܠܫܢܐ، ܒܚܝܘܬܐ. ܠܐ ܝܘܢ ܡܛܝܬܐ ܬܚܡܢܢ ܕܐܘܐ ܓܒܐ. ܚܕ ܦܪܨܘܦܐ ܐܚܪܢܐ، ܚܕ ܒܢܝ̈ ܐܘܡܬܢ ܩܕ ܒܚܙܝܐ ܝܘܚ ܝܢܐ ܬܘܚܡܢܐ ܥܠܗ، ܡܘ ܒܬ ܥܒܕܬ؟ ܐܢܬ ܙܐ ܬܚܡܢܬ ܝܢ ܠܐ ܬܚܡܢܬ؟ ܐܢ ܕܐܟܝ ܬܚܡܢܢ. ܐܝܢܐ ܗܝ ܪܒܐ ܡܚܕܝܢܬܐ ܒܬ ܗܘܝܐ ܐܢ ܐܚܬܘܢ ܗܘܝ ܠܘܟܘܢ ܚܕ شريكة ܕܚܝܘܬܐ، ܗܘܝ ܠܘܟܘܢ ܙܪܥܐ، ܐܢܝ ܙܪܥܐ ܕܝܘܟܘܢ ܩܠܝܗܝ ܒܬ ܗܘܐ ܡܚܕܝܘܟܘܢ ܒܣܝܡܐ، ܡܚܕܝܘܟܘܢ ܗܘܢܢܐ ܘܦܪܡܝܢܐ ܩܐ ܕܥܬܝܕ. ܐܢܐ ܐܘܡܬܢܝܬܐ ܝܘܢ ܓܢܝ ܪܒܐ، ܘܒܥܝܢ ܕܩܕ ܐܘܡܬܢܝܬܐ ܗܠ ܒܪܩܬܐ ܗܘܝܢ، ܡܫܟܚܢ ܗܘ ܐܘܡܬܢܝܐ. ܐܘܡܬܢܝܐ ܝܠܗ ܝܠܗ ܩܐ ܕܝܝ. ܛܠܒܢ ܩܕ ܠܐ، ܐܢܐ ܓܪܓ ܡܙܝܕܢ ܡܠܬܝܢܝ، ܐܘܡܬܝܢܝ. ܐܚܢܢ ܙܐ ܒܣܦܪܐ، ܒܬ ܗܕܟܐ ܒܘܩܪܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܡܝܩܪܬܐ ܣܬܠܐ، ܗܡܘܢܐ ܝܘܢ ܚܕܐ ܚܝܘܬܐ ܪܒܐ ܨܦܝܝ ܒܬ ܗܘܝܐ ܠܟܝ ܘܐܝܬܠܟܝ ܚܕ ܕܥܬܝܕ ܒܪܢܐ. ܓܘ ܚܘܬܡܐ ܕܐܗܐ ܗܡܙܡܬܐ، ܕܐܗܐ ܬܦܩܬܐ ܟܪܝܬܐ، ܡܘܕܝ ܗܡܙܡܬܐ ܐܝܬܠܟܝ ܩܐ ܟܠ ܕܐܢܝ ܐܬܘܪ̈ܝܐ، ܐܫܘܪ̈ܝܐ، ܠܐܟܐ ܣܗܡܐ ܙܘܕܐ ܡܢ ܐܚܢܢ ܣܘܪ̈ܝܐ ܝܘܚ. ܪܒܐ ܓܗ̈ܐ ܐܢܐ ܗܡܙܡܢ ܡܪܘ ܘܐܢ ܐܝ ܬܢܝ ܠܐ ܫܘܪܫܝ ܠܘܟ، ܐܪ ܐܗܐ ܠܝܦܘ ܝܘܬ، ܐܪ ܐܗܐ ܠܝܦܘ ܝܘܢ، ܩܬܝ ܠܝܬ ܦܘܪܫܘܢܝܐ، ܟܠܢ ܚܕ ܫܡܐ ܝܘܚ، ܚܕ ܐܘܡܬܐ ܝܘܚ، ܚܕ ܕܡܐ ܝܘܚ، ܚܕ ܒܣܪܐ ܝܘܚ. ܐܚܢܢ ܐܫܘܪ̈ܝܐ ܝܘܚ، ܐܫܘܪ̈ܝܐ ܒܬ ܦܝܫܚ، ܐܬܪܐ ܕܝܢ ܐܫܘܪ ܝܗܘܐ، ܘܐܕܝܘܡ ܙܐ ܐܫܘܪ ܝܠܗ. ܐܚܟܝ ܓܘ ܚܕܟܡܐ ܕܘܟܢ̈ܐ ܗܘܝܢܐ ܫܘܚܠܦܐ ܕܣܘܪܝܐ، ܐܬܘܪܝܐ، ܐܫܘܪܝܐ. ܐܚܢܢ ܐܫܘܪܝܐ ܝܘܚ ܒܐܘܡܬܐ، ܒܕܡܐ، ܒܒܣܪܐ، ܗܪ ܗܕܟܐ ܙܐ ܒܬ ܦܝܫܚ. ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܐܢܫ̈ܐ ܕܒܫܡܥܐ ܝܘܚ ܠܗ؟ ܩܐ ܟܠ ܩܐ ܒܢܝ̈ ܐܘܡܬܝ ܒܥܝܢ ܬܢܝܢ، ܐܝܟܐ ܕܚܝܝ، ܐܝܟܐ ܕܒܚܝܐ ܝܢܐ، ܐܝܟܐ ܕܒܬ ܗܘܝ. ܗܝܟ ܚܕ ܥܕܢܐ ܐܬܘܪ ܒܬ ܚܝܐ، ܓܪܓ ܠܐ ܡܢܫܝ ܠܗ ܡܢܝ ܝܠܗ، ܥܩܪܗ ܡܢܝ ܝܠܗ، ܡܢ ܡܢܝ ܝܠܗ ܒܪܝܐ، ܘܠܐ ܣܪܒ ܠܗ ܩܕ ܐܘܢ ܐܬܘܪܝܐ ܠܐ ܝܠܗ. ܘܒܥܝܢ ܡܚܕܝܢܬܐ ܗܘܝܐ ܩܐ ܕܝܝ، ܩܐ ܟܠܢ، ܩܕ ܐܚܢܢ ܗܡܫܐ ܗܘܚ، ܗܘܝ ܠܢ ܚܕ ܓܘܪܐ ܚܘܝܕܐ ܡܘܕܝ ܥܕܢܐ. ܐܝܐ ܝܠܗ ܬܚܡܢܬܐ ܕܝܝ. ܗܡܘܢܐ ܝܘܚ ܐܗܐ ܝܣܘܪܐ، ܐܗܐ ܚܘܒܐ ܒܬ ܒܪܐ ܒܝܠ ܟܠ ܛܝܦ̈ܐ ܦܪ̈ܝܫܐ ܕܒܢܝ̈ ܐܘܡܬܢ ܐܝܟܐ ܕܒܚܝܐ ܝܢܐ. ܚܕ ܡܢ ܢܝܫܐ ܕܐܗܐ ܣܝܥܬܐ ܕܗܓܝܢܐ ܐܬܘܪܝܐ ܐܗܐ ܝܗܘܐ ܬܘܚܡܢܢ ܒܚܕ ܦܨܠܐ ܬܦܩܚ ܒܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܡܕܝܢܬ̈ܐ ܦܪ̈ܝܫܐ، ܓܘ ܡܬܘܬ̈ܐ ܦܪ̈ܝܫܐ، ܕܐܟܝ ܕܝܘܚ ܐܕܝܘܡ ܡܛܝܐ ܝܘܚ ܠܐܪܡܢܝܐ، ܩܘܡܐ ܕܗܘܝܐ ܕܚܙܝܬܐ، ܚܫܠܢ ܠܓܘܪܓܝܐ، ܚܫܠܢ ܬܦܠܝܣ، ܡܬܘܬ̈ܐ ܬܡܐ ܐܝܬ ܗܘܐ، ܚܫܠܢ ܬܦܩܠܢ ܒܒܢܝ̈ ܐܘܡܬܢ. ܢܝܚܐ ܢܝܚܐ، ܐܢܝ ܒܬ ܡܬܒܚ ܠܗܘܢ ܓܘ ܕܐܗܐ website، ܟܠ ܚܕ ܬܚܡܢܬܐ ܕܓܢܗ، ܐܝܬܘܬܐ ܕܓܢܗ ܒܬ ܡܕܥܝ ܠܗ. ܗܪ ܗܕܟܐ ܓܘ ܪܘܣܝܐ، ܓܘ ܡܬܐ ܕܐܘܪܡܝ، ܐܘܪܡܝ ܣܘܪܬܐ ܝܠܗ ܓܘ ܪܘܣܝܐ، ܐܘܪܡܝ ܓܘܪܬܐ ܓܘ ܐܝܪܢ ܝܠܗ، ܘܐܝ ܙܐ ܝܠܗ ܐܘܪܡܝ. ܪܒܐ ܒܚܕܝܐ ܝܘܚ ܩܕ ܒܬܦܩܐ ܝܘܚ ܒܝܘܟܘܢ، ܗܡܘܢܐ ܝܘܢ ܒܕܐܗܐ ܡܨܥܝܐ ܐܚܢܢ ܟܐ ܡܨܚ ܚܕ ܝܣܘܪܐ ܗܘܝ ܠܢ. ܐܕܝܘܡ ܩܬܘܟܘܢ ܡܕܥܚ ܩܐ ܕܐܢܝ ܐܬܘܪ̈ܝܐ ܘܐܫܘܪ̈ܝܐ ܕܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܩܘܡܐ ܕܗܘܝ ܠܘܟܘܢ ܐܚܬܘܢ ܚܕܟܡܐ ܚܒܪ̈ܘܬܐ ܝܢ ܚܒܪ̈ܝܬܐ ܝܢ ܚܙܡܢ̈ܐ ܓܘ ܕܐܢܝ ܐܬܪ̈ܘܬܐ، ܝܕܥܝ ܠܘܟܘܢ. ܐܝܢܐ ܐܢܐ ܒܓܢܝ ܚܕ ܡܣܡ ܒܓܢܝ ܗܪ ܠܐ ܝܕܥܢ ܗܘܐ ܩܕ ܠܐܟܐ ܓܘ ܐܪܡܢܝܐ، ܓܘ ܐܪܙܢ، ܒܬ ܗܘܝܐ ܚܕ ܗܕܟܐ ܐܘܡܬܢܝܬܐ ܫܪܝܪܬܐ، ܚܕ ܗܕܟܐ ܙܡܪܬܐ، ܚܕ ܗܕܟܐ ܡܩܪܝܢܬܐ ܘܡܠܦܢܬܐ ܕܠܫܢܐ ܩܐ ܝܠ̈ܐ ܘܒܢܬ̈ܐ ܕܝܢ. ܚܕܘܬܐ ܓܘܪܬܐ ܝܠܗ ܩܬܝ. ܩܬܝ ܕܐ ܚܕܘܬܐ ܓܘܪܬܐ ܝܠܗ ܩܕ ܐܚܬܘܢ ܐܬܐ ܠܘܟܘܢ، ܦܘܩܕ ܠܘܟܘܢ. ܐܚܢܢ ܠܐ ܝܕܥܚ ܩܕ ܗܕܟܐ ܐܬܘܪ̈ܝܐ ܐܝܬܠܢ ܓܘ ܝܘܪܘܦ ܚܝܢܐ. ܐܗܐ ܚܕ ܓܘܪܬܐ ܡܢܬܝܬܐ ܝܠܗ. ܡܢܬܝܬܐ ܝܗܘܐ ܩܐ ܕܝܘܟܘܢ. ܗܘܝ ܠܘܟܘܢ ܣܠܡܬܘܬܐ، ܒܣܡܘܬܐ. ܟܠ ܫܢܬܐ ܐܘܫܥܢܐ ܡܢܬܐ ܟܠܢ ܕܗܬܝܬܘܢ. ܡܕܪܒܐ ܒܣܡܬܐ، ܐܝܟܐ ܕܚܫܠܢ، ܬܪ̈ܥܢܐ ܦܬܝܚ ܠܗܘܢ ܩܬܢ، ܐܝܟܐ ܕܚܫܠܢ، ܟܠ ܐܢܫܐ ܒܫܚܝܢܘܬܐ ܩܬܢ ܩܘܒܠ ܠܗ، ܕܡܓܕ ܐܗܐ ܪܒܐ ܡܚܕܝܢܬܐ ܝܠܗ. ܐܢ ܐܢܐ ܗܕܟܐ ܬܢܝ، ܡܫܦܘܪܐ ܝܠܗ، ܠܐ ܝܠܗ ܡܫܦܘܪܐ، ܡܢ ܟܠ ܠܒܝ ܒܐܡܪܐ ܝܘܢ، ܚܕ ܚܝܘܬܐ ܚܪܬܐ ܒܪܐ ܠܗ ܩܬܝ ܠܐܟܐ ܓܘ ܕܐܢܝ ܐܬܪ̈ܘܬܐ ܕܚܙܝܐ ܠܝ، ܓܘ ܕܐܢܝ ܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܓܘ ܡܬܘܬ̈ܐ ܝܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܡܐ ܫܚܝܢ̈ܐ، ܟܡܐ ܚܘܒܢ̈ܐ، ܟܡܐ ܡܚܒܢ̈ܐ ܕܠܫܢܝܗܝ، ܡܚܒܢ̈ܐ ܕܐܘܡܬܝܗܝ. ܒܬܢܝܬܐ ܠܐ ܗܘܝܐ ܐܚܟܝ، ܟܠ ܐܢܫܐ ܝܬܒ ܚܙܐ، ܓܫܩ ܠܕܐܗܐ website، ܡܢ ܕܐܢܝ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܕܗܡܙܘܡܐ ܝܘܚ، ܡܘܕ ܡܢ ܥܘܡܩܐ ܕܠܒܝܗܝ ܗܡܙܘܡܐ ܝܢܐ. ܐܗܐ ܪܒܐ ܡܚܕܝܢܬܐ ܝܠܗ. ܗܡܘܢܐ ܝܘܢ ܩܕ ܓܘ ܕܥܬܝܕ، ܝܘܡ ܩܐ ܝܘܡ، ܠܐ ܐܚܟܝ ܐܚܢܢ ܐܙܠܚ ܐܬܪ̈ܘܬܐ ܚܕܪܚ ܠܗܘܢ، ܐܢܝ ܒܢܝ̈ ܐܘܡܬܢ ܟܠ ܐܝܟܐ ܕܝܢܐ ܒܚܝܐ، ܟܬܒܝ ܩܬܢ، ܡܚܒܪܝ ܩܬܢ، ܐܚܢܢ ܒܚܕ ܦܨܠܐ ܗܡܙܡܚ ܡܢܝܗܝ، ܩܠܝܗܝ ܫܩܠܚ ܠܗ، ܨܘܪܬܝܗܝ ܫܩܠܚ ܠܗ، ܡܚܙܚ ܠܗ ܩܐ ܕܐܢܝ ܒܢܝ̈ ܐܘܡܬܢ ܐܚܪ̈ܢܐ. ܕܡܓܕ ܐܚܢܢ ܣܢܝܩܐ ܝܘܚ ܠܕܐܗܐ ܡܢܕܝ. ܐܚܢܢ ܠܐ ܝܘܚ ܒܚܕܪܐ ܐܚܟܝ ܒܬܪ ܫܡܐ ܕܓܢܢ ܡܪܡܚ ܠܗ، ܐܚܢܢ ܚܕ ܡܢܕܝ ܠܐ ܝܘܚ، ܐܚܢܢ ܚܕ ܡܢܕܝ ܠܝܬܠܢ ܩܕ ܐܚܟܝ ܚܬܪܚ ܒܓܢܢ. ܗܘ ܡܢܕܝ ܕܐܝܬܠܢ ܐܗܐ ܝܠܗ ܩܕ ܚܬܪܚ ܒܒܢܝ̈ ܐܘܡܬܢ، ܐܝܟܐ ܡܫܟܚܚ ܠܗܘܢ، ܕܐܟܝ ܚܙܚ ܠܗܘܢ، ܝܕܥܚ ܒܘܬ ܕܝܗܝ، ܐܚܪ̈ܢܐ ܝܕܥܝ ܒܘܬ ܕܝܗܝ. ܪܒܐ ܓܗ̈ܐ ܐܢܐ ܡܚܒܘܪܐ ܝܘܢ ܡܢܕܪܫ ܕܘܢ ܐܡܪܐ، ܪܒܐ ܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܝܘܪܘܦ، ܐܡܪܝܟܐ، ܐܬܪ̈ܘܬܐ ܡܥܪܒܝ̈ܐ، ܐܘܣܬܪܠܝܐ، ܗܡܙܘܡܐ ܡܢܝܗܝ، ܒܐܡܪܐ ܝܢܐ، ܓܘ ܪܘܣܝܐ ܙܐ ܐܝܬܢ ܗܕܟܐ ܐܢܫ̈ܐ ܠܫܢܐ ܕܝܢ ܝܕܥܝ ܠܗ. ܓܘ ܐܪܡܢܝܐ ܐܝܬܢ، ܐܢܝ ܐܪܡܢܝ̈ܐ ܝܢܐ. ܐܝܢܐ ܚܫ ܠܢ ܚܙܐ ܠܢ، ܘܐܬܐ ܠܢ ܚܙܐ ܠܢ، ܠܐ ܚܫ ܠܢ، ܩܕ ܡܓܕ ܗܕܟܐ ܝܠܗ. ܪܒܐ ܨܦܝܐ ܗܡܙܘܡܐ ܝܬܘܢ، ܚܕܐ ܚܕܘܬܐ ܓܘܪܬܐ ܝܠܗ ܩܬܢ. ܚܝܝܬܘܢ ܚܝ̈ܐ ܓܢܘܟܘܢ، ܗܘܝܬܘܢ ܪܒܐ ܒܣܝܡ̈ܐ. ܐܢܐ ܠܝܬ ܠܝ ܚܕ ܡܢܕܝ ܐܚܪܢܐ ܡܩܪܒܢ ܩܬܘܟܘܢ، ܐܚܟܝ ܬܢܢ ܚܝ̈ܐ ܓܢܘܟܘܢ، ܗܡܫܐ ܗܘܝܬܘܢ ܚܕܝ̈ܐ ܦܨܝܚ̈ܐ. ܐܗܐ ܠܫܢܐ ܡܠܦܝܬܘܢ ܠܗ ܩܐ ܝܠ̈ܐ ܘܒܢܬ̈ܐ ܕܥܕܬܐ ܓܘ ܟܠܗ ܡܬܘܬ̈ܐ، ܡܕܝܢܬ̈ܐ، ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܒܣܝܡܐ ܪܒܐ. ܐܢܐ ܪܒܐ ܚܕܝ ܠܝ ܒܝܘܟܘܢ ܩܬܘܟܘܢ ܚܙܝܬܐ. ܪܒܐ ܡܚܕܝܢܬܐ ܝܗܘܐ ܩܬܝ ܩܕ ܗܕܟܐ ܐܘܡܬܢܝܐ ܘܐܬܘܪܝܐ ܝܬܘܢ، ܪܒܐ ܡܚܕܝܢܬܐ ܝܠܗ ܩܬܝ. ܒܣܝܡܐ ܪܒܐ. ܐܙ ܗܘܝܬ ܒܣܝܡܬܐ، ܐܢ ܒܥܝܚ ܫܒܩܚ ܠܟܝ ܒܫܝܢܐ، ܒܡܘܕܝ ܫܒܩܚ ܠܟܝ ܒܫܝܢܐ؟ ܕܐܟܝ ܡܦܫܛܬܢ؟ ܐܕܝܘܡ ܡܚܐ ܦܠܛܚ، ܒܬ ܐܙܠܚ ܠܚܕ ܡܬܐ ܐܚܪܬܐ ܒܫܡܐ ܕܕܒܝܢ، ܡܢ ܒܬܪ ܗܕܟ ܩܘܝܠܣܪ. ܕܐܟܝ ܡܦܫܛܬܢ؟ ܗܐ، ܕܐܟܝ؟ ܒܡܘܕܝ؟ ܒܙܡܪܬܐ، ܒܚܕ ܬܪܝ ܐܘܢܝܬ̈ܐ ܚܕ ܙܡܪܬܐ. ܚܕ ܙܡܪܬܐ. ܦܟܘܪܐ ܠܟܠ ܓܒܢܐ ܕܕܘܢܝܐ، ܩܕ ܚܙܢܘܟܘܢ. ܦܟܘܪܐ ܠܟܠ ܓܒܢܐ ܕܕܘܢܝܐ، ܩܕ ܚܙܢܘܟܘܢ. ܥܝܢܬܝ ܦܬܝܚܐ ܠܢ ܒܚܙܝܐ، ܐܡܘ ܕܙܘܠܡܬܝ ܠܐ ܒܪܝܫܝ، ܟܠ ܚܕ ܥܕܢܐ ܒܣܦܪܢ ܒܚܘܠܡܝ، ܚܙܝܢ ܗܘܝܐ ܠܡܘܟܘܢ، ܚܙܝܢ ܗܘܝܐ ܠܡܘܟܘܢ. ܒܥܝܢ ܚܙܝܢܐ، ܐܚܟܝ ܚܙܝܢܐ، ܥܒܘܕܘܢ ܠܝ ܚܕ ܟܪܐ، ܚܕ ܟܪܐ، ܚܕ ܟܪܐ، ܚܕ ܟܪܐ ܥܒܘܕܘܢ ܠܝ. ܘܒܪܐ، ܘܒܪܐ، ܒܪܐ ܕܘܢܝܐ ܡܚܛܝܠܗ ܩܡܝܢܝ، ܚܝܝ، ܚܝܝ ܩܡܝܢܐ. ܚܝ̈ܐ ܕܐܚܪܢܐ ܩܡܘܝܢܐ، ܟܠ ܡܪܝܪܘܬܐ ܓܒܠܗ ܒܝܠܗ، ܐܝܟ ܩܡܘܕܝ ܐܢܐ ܒܪܐ ܠܝ، ܗܪ ܗܕܟܐ ܒܝܬܐ ܠܐܟܐ ܓܘ ܕܐܗܐ ܕܘܢܝܐ. ܚܝܬ ܡܢܕܪܫ ܠܐ ܦܪܡ ܦܘܡܟܝ، ܗܘܝܬ ܒܣܝܡܬܐ ܩܐ ܕܐܗܐ ܩܠܟܝ ܒܣܝܡܐ، ܩܐ ܕܐܢܝ ܗܡܙܡܢ̈ܐ ܒܣܝܡ̈ܐ، ܩܐ ܟܠ ܝܘܠܦܢܐ ܕܩܢܝܬܘܢ ܝܘܬ، ܩܐ ܟܠ ܝܘܠܦܢܐ ܕܐܝܬܠܟܝ ܩܕ ܡܠܘܦܐ ܝܘܬ. ܪܒܐ ܒܣܝܡܬܐ، ܛܥܢܚ ܡܢܬܐ ܡܢܟܝ، ܘܛܥܢܚ ܡܢܬܐ ܡܢ ܡܝܩܪܬܐ ܪܘܕܐ ܒܝܬ ܩܫ، ܩܕ ܩܬܢ ܗܝܪܐ ܩܐ ܫܩܠܬܐ ܕܐܗܐ ܦܝܠܡܐ، ܐܘܦ ܐܝ ܗܘܝܐ ܒܣܝܡܬܐ، ܩܬܝ ܪܒܐ ܗܝܘܪܐ ܝܠܗ ܓܘ ܕܐܢܝ ܚܙܘܩܝ̈ܐ ܕܩܕ ܥܒܕܐ ܝܘܚ ܡܢ ܕܐܗܐ ܐܬܪܐ ܠܕܗܘ ܐܬܪܐ، ܒܘܫ ܙܘܕܐ ܠܐܟܐ ܓܘ ܐܪܡܢܝܐ، ܡܣܒܒ ܐܢܐ ܠܫܢܐ ܠܐ ܝܘܢ ܒܝܕܥܝܐ. ܛܥܢܚ ܡܢܬܐ ܡܢܟܝ، ܗܘܝܐ ܒܣܝܡܬܐ ܘܡܢܟܝ، ܫܒܩܢ ܒܫܝܢܐ، ܗܡܫܐ ܚܕܝܬܐ ܘܦܪܣܐ ܠܗ ܦܘܫ ܒܫܝܢܐ.